ଜୁହାର ଦର୍ଶକ ବନ୍ଧୁ, ଆଜି ଅଛେ ଅନ୍ତରାଷ୍ଟ୍ରୀୟ ଜଙ୍ଗଲ ଦିବସ। ଇ ଉପଲକ୍ଷରେ ଆମେ ଆଜି ଜଙ୍ଗଲ ବିଷୟରେ ଆର୍ ଜଙ୍ଗଲର ଖାଦ୍ୟ ସାମଗ୍ରୀ ଉପରେ କଥା ନେମା ପ୍ରକୃତିବିଦ ଶ୍ରୀମାନ ଜେଠୁ ଭାଇଙ୍କର ସାଙ୍ଗେ। ସେ ଜଣେ ମାତ୍ର ପ୍ରକୃତିବିଦ ନାଇନ, ବରଂ ଉଷ ବି ଆୟୁର୍ବେଦିକ ଔଷଧ ବି ତୟାର କରସନ୍, ଯେନ୍ଟା ଅନେକ ଲୋକ ଖାଇକରି ଉପକୃତ ହେଇସନ୍। ଜେଠୁ ଆଜ୍ଞା। ଆଜ୍ଞା। ବିଏନ୍ ନ୍ୟୁଜରେ ଆପଣଙ୍କୁ ଆମେ ସ୍ୱାଗତ ଜଣାଉଛୁଁ। ନମସ୍କାର, ସ୍ୱାଗତ। ଆମେ ଆଜି ଜାନବାକୁ ଚାହୁଁଛୁଁ, ଯେହେତୁ ଆଜି ଅନ୍ତରାଷ୍ଟ୍ରୀୟ ଜଙ୍ଗଲ ଦିବସ ଅଛେ, ଜଙ୍ଗଲରେ ଅନେକ କିସମର ଖାଦ୍ୟ ଆମେ ପ୍ରାପ୍ତ କରୁଛୁଁ। ଆଜ୍ଞା। କିନ୍ତୁ ଅନେକ ଖାଦ୍ୟ ରହିଛେ, ଯେନ୍ଟା ଲୋକ ଲୋଚନକେ ନାଇଁ ଆସବାର୍ ଆର୍ ଲୋକମାନେ ନାଇଁ ଭି ଜାନି ତାର୍ ବାବଦ। ମାନେ ଏତେ କଥା ଯେ ବନ ବିଭାଗ କି ପ୍ରଶାସନ, ଶାସନ ଭି ଇ ଦିଗରେ ଧ୍ୟାନ ନାଇଁ ଦେବାର୍। ସେ ବିଷୟରେ ଆପଣ ଆମକୁ କିଛି କିଛି ଜଣାବେ। ଏଟା ସମୟର ସଠିକ ପ୍ରାସଙ୍ଗିକତା ଯେ ପ୍ରକୃତରେ ସାରା ପୃଥିବୀରେ ପ୍ରାୟ 3000 ଖଣ୍ଡେ ଖାଦ୍ୟ ପଦାର୍ଥ ଅଛେ, ଯାହାକି ଆମେ ଉପଭୋଗ କରି ନାଇଁ ପାରବାର୍। ଆଉ ଭାରତବର୍ଷରେ ପ୍ରାୟ 1350ଟା ଗଛଲତା ଅଛେ, ତାହାକେ ବି ଆମେ ସଠିକ ଭାବରେ ଚିହ୍ନଟ କରି କରି ଲୋକମାନଙ୍କର ଖାଦ୍ୟ ସାମଗ୍ରୀ ହିସାବେ ବା ଔଷଧ ସାମଗ୍ରୀ ହିସାବେ ଜ୍ଞାନ କୌଶଳ ବା ତାହାକେ ଚିହ୍ନଟ କରିବାର ଲାଗି ବର୍ତ୍ତମାନ ବି ପ୍ରଶାସନିକ ସ୍ତରରେ ଏବଂ ବିଭିନ୍ନ ସ୍ତରରେ ଜ୍ଞାନର ଅଭାବ ପରିଲକ୍ଷିତ ହେଇଛି, ଯଦ୍ୱାରା କି ଖାଦ୍ୟ ସଙ୍କଟ ଗୁଡ଼ାକ ବି ସୃଷ୍ଟି ହଉଛି। ଉଦାହରଣ ସ୍ୱରୂପ, ଆମେ ସରକାରୀ ବିଭାଗରେ କେନ୍ଦ୍ର ସରକାର କହୁନ୍ କି ରାଜ୍ୟ ସରକାର କହୁନ୍, ଖାଦ୍ୟ ତାଲିକାର ମାନ୍ୟତା ହେବାର ଖାଲି 38ଟା କ୍ରପକେ ଖାଦ୍ୟ ତାଲିକାର ମାନ୍ୟତା ଦିଆଯାଇଛି ଏବଂ ତାର ଉପରେ ଚାଷ କରବାର ଲାଗି ଚାଷୀମାନଙ୍କୁ ପ୍ରୋତ୍ସାହନ ରାଶି ବି ଯୋଗାଇ ଦିଆଯାଉଛି। ତ 38ଟା ଖାଦ୍ୟ ପଦାର୍ଥ 1350ଟା ଖାଦ୍ୟ ପଦାର୍ଥ ତ ବହୁତ କମ୍ ହେ, ଯଦ୍ୱାରା କି ଅନ୍ୟ ଖାଦ୍ୟ ପଦାର୍ଥ ଯାହାକି ଚିହ୍ନଟ ହେଇ ନାଇଁ ପାରି ସର୍ବସାଧାରଣରେ, ସେ ଖାଦ୍ୟ ପଦାର୍ଥ ଅଦିନରେ ଜଙ୍ଗଲରେ ନଷ୍ଟ ହେଇଯାଉଛି। ତାକୁ ଆମେ ସଦ୍ବ୍ୟବହାର କରବାର କଥା ଆଉ ଖାଦ୍ୟ ସଙ୍କଟରୁ ମୁକ୍ତି ବି ଆଣବାର ନିହାତି ଦରକାର ଅଛି। ଆପଣ ଯାହା କହିଲେ କି ଖାଦ୍ୟ ପଦାର୍ଥ ରହିଛେ ଜଙ୍ଗଲରେ, ଏଡିବଲ ଯେନ୍ଟା ଖାଦ୍ୟ, ଖାଇବାର ଜିନିଷଟା, ସେ ଭିତରୁ ମାତ୍ର 38ଟା ସରକାର ତାହାକେ ପ୍ରମୋଟ କରୁଛେ। ବେଲେ ଯେନ୍ ଖାଦ୍ୟ ମାନେ ନାଇଁ ଜାନି ଆମେ, କି ମନୁଷ୍ୟ ଜାତି ନାଇଁ ଜାନି, ଆର୍ ଯେନ୍ଟା ନଷ୍ଟ ହେଇଯାଉଛେ, କେତେଟା ନାଁ ଆମକୁ ଜଣାବେ। ଦେଖୁନ୍, 1350ଟା ତ କହବାରଟା ତ ବଡ଼ା ମୁସ୍କିଲ ହେ। ତଥାପି ବି କିଛିଟା ଆମେ ଆଲୋଚନାର ଭିତରେ ରଖିପାରମୁ। ଉଦାହରଣ ସ୍ୱରୂପ, ସୁନାରୀ ଫୁଲଟାକେ ଆମର ଲୋକମାନେ ନାଇଁ ଖାଏବାର୍। ଫୁଲଟା ହେନ୍ତି ଫୁଟି ଯାସି, ବହୁତ ସୁନ୍ଦର ଦେସି, ଲୋକମାନେ ଫଟୋ ନେସନ୍, ସେଲଫି ନେସନ୍, ଆଉ ଫୁଲଟାକେ ଭାଜି କରି ଖାଇବାର ବ୍ୟବସ୍ଥା ବି ନାଇଁ କରନ୍। ସେଟା କନଷ୍ଟିପେସନ ଲାଗି, ପାଇଲ୍ସ ଲାଗି ଭଲ ମେଡିସିନ ହେ, ଆର୍ ଖାଦ୍ୟ ପଦାର୍ଥ ବି ହେ, ହଜମ କ୍ରିୟା ବଢ଼ି ପାରବା, ଆଉ ଫ୍ଲାଟୁଲେନ୍ସ ବା ଗ୍ୟାଷ୍ଟ୍ରିକ ଡିଜଅର୍ଡରଟାକେ ସେଟାକେ ଭଲ କରି ପାରବା। କୁସୁମ ଶାଗକେ ବି ଆମେ ନାଇଁ ଖାଇବାର୍, କୁସୁମ ଶାଗ ବି ସେଟାକେ ଖାଦ୍ୟ ପଦାର୍ଥ ଭିତରେ, ଆଉ ସେଟାକେ ଆମେ ବି ବ୍ୟବହାର ନାଇଁ କରବାର୍। କୁସୁମ ଯେନ୍ ଫଲ୍ ହେସି। ହଁ, ଫଲ୍ ଯେନ୍ ହେସି। ତାର୍ ତେଲ୍ ଯେନ୍। ହଁ, ତାର୍ ତେଲ୍ ଯେନ୍ ବାହାରସି, ପାଚଲାଟା ଯଦି ଖାଇବେ ବେଲେ ଠିକ୍ ହେ, ଯଦି କଷିଟା ଖାଇବେ ବେଲେ ତାର୍ ଟକ୍ସିନ୍ ଏଫେକ୍ଟ ଅଛେ। ଆଉ ପାଚଲା ହେଲେ ଖିଆ ଯାସି, କମ୍ ଖାଇବେ, ବେଶୀ ଖାଇଲେ ବି ଝାଡ଼ା ପରିସ୍ରା ବି ବେଶୀ ହେଇଯାଇପାରେ। ତାପରେ ଏବେ ଦେଖୁନ୍, ପର୍ଯ୍ୟାପ୍ତ ପରିମାଣରେ ସେମେଲ୍ ଫୁଲ୍ ଗୁଡ଼ାକ ଫୁଟୁଛେ। ସେମେଲ୍ ଫୁଲ୍‌ର ଯେନ୍ କଲିକ୍ସଟା ଯେନ୍ ଅଛେ, ପାଖୁଡ଼ାକେ ଧରିକରି ଯେନ୍ ଶାଗୁଆ ଅଂଶଟା ଅଛେ, ସେଟା ବଡ଼ ବଡ଼ ହୋଟେଲ ମାନକେ ବି ରନ୍ଧା ଯାସି। ଆଉ ସେ ତ ଫୁଡ ଭ୍ୟାଲୁ ବି ପ୍ରଚୁର ପରିମାଣେ ଅଛେ। ସେମେଲ୍ ଫୁଲଟା ଦେଖୁନ୍, ଆଣ୍ଟି ସିକଲିଂ ପ୍ରପର୍ଟି ବି ଅଛେ। ତାର ଆଣ୍ଟି ମାଇକ୍ରୋବିଆଲ ପ୍ରପର୍ଟି ସାଙ୍ଗେ ଆଣ୍ଟି ସିକଲିଂ ପ୍ରପର୍ଟି ଅଛେ ବୋଲିକରି ଟ୍ରାଡିସନାଲ ଲାଇନରେ ଦାବି କରାଯାଉଛେ। ତାର ସାଇଣ୍ଟିଫିକ ଇଭାଲୁଏସନ ଯଦି କରାଯିବା, ସଠିକ ତଥ୍ୟ ଗୁଡ଼ାକ ସମାଜକେ ଆସିପାରବା। ସେ ଯାହା ବି ହଉ, ସେମେଲ୍ ଫୁଲଟାକେ ବି ସିଝେଇ କରି ତାର କ୍ୱାଥକେ ଯଦି ପିଇବେ ବେଲେ ଚିକେନ ପକ୍ସ ଭଲାଟା ଆରାମ କରବାର ବି ଗୁଣ ବି ଅଛେ। ଆଉ ତାକେ ଚା ବନେଇକରି ଆପଣ ପିଇ ବି ପାରବେ। ଆଉ ଯେଟାକି ଚା ବନେଇକରି ଲୋକମାନେ କେହି ନାଇଁ ପିଇବାର, କିମ୍ବା ତାର ଶାଗୁଆ ଅଂଶଟା ଯେନ୍ଟା ପାଖୁଡ଼ାକେ ଧରିକରି ଅଛେ, ତାରଟାକେ ସେଟାକେ ବି ତରକାରୀ କରି ନାଇଁ ଖାଇବାର। ଡୁମେର ଦେଖୁନ୍, ଗ୍ରୀନ ଡୁମେରଟା, କଞ୍ଚା ଡୁମେରଟାକେ ତରକାରୀ କରି ଲୋକମାନେ ନାଇଁ ଖାଇବାର। ବହୁତ କମ୍ ଲୋକ ଜାନିଛନ୍ ଯେ ଡୁମେରଟାକେ ତରକାରୀ କରି ଖିଆ ଯାସି ବୋଲିକରି। ତାର ଫୁଡ ଭ୍ୟାଲୁ ବହୁତଟି ଅଛେ। ଏନ୍ତା କି ପାଚଲା ଡୁମେର ତ ଲୋକମାନେ ନାଇଁ ଖାଇବାର, ଆର୍ କଞ୍ଚି ଡୁମେରକେ ଖାଇବେ କେନ୍ ଆଡୁ? କିନ୍ତୁ ସେଟା ଡ୍ରାଏ ଫ୍ରୁଟରେ ସାମିଲ କରିଦେଲେ ଅଞ୍ଜିର ଆକାରରେ ଖାଉଛନ୍। ନା, ଅଞ୍ଜିରଟା ଗୁଟେ ଡୁମେର, ଆଉ ଗୁଟେ ସ୍ପେସିସ୍ ହେ। ଆମର ଇ ଡୁମେର ଆର୍ ଅଞ୍ଜିର ଡୁମେରଟା ଡିଫରେନ୍ସ ହେ। ଆମର ଦେଶୀ ଡୁମେର। ହଁ, ଦେଶୀ ଡୁମେର। ଆର୍ ଅଞ୍ଜିର ଡୁମେରଟା ବି ସେ ତାର ପତରଟା ବଡ଼ ବଡ଼ ହେସି। ଆଉ ତାର ପତରଟା ଟିକେ ଛୋଟ ଛୋଟ, ସେ ପତରଟା ଡିଫରେନ୍ସିଏସନ ଭିତରେ। ଆଉ ଦୁହି ଡୁମେରର ଫୁଡ ଭ୍ୟାଲ୍ୟୁଟା ବେଶୀ ଅଛେ। ଆଉ ଏଟା ଡୁମେର ସମ୍ପର୍କରେ ଜାଣବାର ଲାଗି ହେଲେ ଏଟା ଏସିଆନ କଣ୍ଟ୍ରିରେ ପ୍ରାୟ 5000 ଇୟର୍ସ ବେଗରୁ ଏଟା one of the first planted tree ବି ହେ। ଏଟା ଲୋକମାନଙ୍କର ପାଖରେ ପ୍ଲାଣ୍ଟେଡ ଟ୍ରି ଭିତରେ ଏଟା ବି ରହିଥିଲା। ଆର୍ କାଣା ରହିଛେ? ତାପରେ ଦେଖୁନ୍, କୁଲେର ଶାଗ୍ ଆମେ ଖାଉଛୁ, କିନ୍ତୁ କୁଲେର ଫୁଲଟାକେ ଭାଜି କରି ବହୁତ କମ୍ ଲୋକ ଖାଉଛନ୍। ଯେନ୍ଟା କି ପାଇଲ୍ସ ଲାଗି ବା କନଷ୍ଟିପେସନ ଲାଗି ସେ କୁଲେର ଫୁଲଟାକେ ଉପାଦେୟ। ଏବଂ କୁଲେର ଗଛଟା ହଉଛେ ଫାର୍ଷ୍ଟ ପ୍ଲାଣ୍ଟେଡ ଟ୍ରି ଭାରତ ବର୍ଷରେ, ଯେନ୍ ଜାଗାରେ କି ଇଏ ଏନଭାୟରନମେଣ୍ଟ ସାଇନ୍ସ ଇଟା ଆପଣଙ୍କର ବୃକ୍ଷରୋପଣ ଜମାନା ଭିତରେ ଯେନ୍ ଆସିଛେ, ବନୀକରଣ ଲାଇନ ଭିତରେ ଯେନ୍ ଆସିଛେ, ଦିଲ୍ଲୀରେ ପହଲାଟାକେ ପ୍ଲାଣ୍ଟେଡ କରାହେଇଥିଲା ଇ ପ୍ଲାଣ୍ଟକେ, ବାଉନିଆ ଭେରିଗାଟାକେ। ଏଟା ହରମୋନ ଡିଜଅର୍ଡରଟାକେ ଭଲ୍ କରି ପାରବା ତାର କ୍ଷମତା ଅଛି। ତାର କଷି ଫଳଟାକେ ଭାଜି କରି ଖାଇ ପାରବେ, ତାର ଫୁଲଟାକେ ଭାଜି କରି ଖାଇ ପାରବେ, ତାର ପତରଟାକେ ଭାଜି କରି ଖାଇ ପାରବେ, ତାର ଚେରକେ ସିଝେଇ କରି କୁଆଦ ବନେଇ କରି ତାର ଅଦା ସହିତ ତାର ପାଣି ପିଇ ପାରବେ ଏବଂ ଷ୍ଟେମ୍ ବାର୍କଟାକେ ବି, ସେଟାକେ ବି ସିଝେଇ କରି ଖାଇ ପାରବେ, ଚା ଆକାରରେ ପିଇ ପାରବେ। ଆପଣ ବ୍ଲଡ ଡିଜଅର୍ଡର, ହରମୋନ ଇମ୍ବାଲାନ୍ସ, ଆପଣ ଯେନ୍ ସିଷ୍ଟ କହୁଛନ୍ ବା ଗଲଗଣ୍ଡ ବଳଗଣ୍ଡ କହୁଛନ୍, ହାଇପୋଥାଇରଏଡିଟିସ୍ କହୁଛନ୍, ଏ ସବୁଟାକେ ବି କ୍ୟୁରେଟିଭ କରାବାର ପ୍ରପର୍ଟି ବି ରହିଛେ ସେଇ ଗଛରଟା। ତାପରେ ଆହୁରି ଅନ୍ୟ ଗଛ ଗୁଡାକ ଯେନ୍ତା ଅଛି, ଏବେ ଦେଖୁନ୍, ଏବେ ଲିମ୍ ଫୁଲ ଗୁଡାକ ପର୍ଯ୍ୟାପ୍ତ ପରିମାଣରେ ଫୁଟୁଛି। ଏଟା କନଷ୍ଟିପେସନ ସାଙ୍ଗେ ହାର୍ନିଆଟାକେ ବି ଟିକେ ପ୍ରଶମିତ କରବାର ବି ତାର କ୍ଷମତା ଅଛି ଏବଂ ତାର ଫୁଡ ଭ୍ୟାଲ୍ୟୁଟା ବି ବହୁତ ଅଛି। ବହଲ ଫୁଲ ଖାଉଛୁ, ବହଲ ପତରଟାକେ ସିଝେଇ କରି, କଷି ଶାଗଟା ତ କେତେଟା ଖାଉଛୁ, କିନ୍ତୁ ଅନ୍ୟ ପାଚଲା ପତର ଗୁଡାକ ସିଝେଇ କରି ପାଏନ୍ ଯଦି ପିଇବେ ବେଲେ ଆପଣ ଏଇଟା ହାର୍ଟ ଯଦି କଞ୍ଜେସନ, ଯଦି ଛାତି ଯଦି ଚିପି ଚିପି ଯଦି ବାଗି ଲାଗୁଥିବା, ସେଟା ବି ଭଲ କରବାର ତାର କ୍ଷମତା ଅଛି। ତାର ପାଚଲା ଫଳଟା ଖିଆ ଯାସି, କଷିଟା ଟିକେ ଟକ୍ସିନ ଏଫେକ୍ଟ ଅଛେ, କଷିଟା ତରକାରୀ ହେଇକରି ଖାଇ ପାରବେ। ଇନୁ ଆମର ବାଉଁଶଟା ଦେଖୁନ୍, ବାଉଁଶ ଗଛଟା ସେ ପାଖରେ ଅଛେ। ସେ ବାଉଁଶଟା ହଉ ତ ତାର ଇତିହାସଟା ହଉଛେ ହଜାର ହଜାର ବର୍ଷର ଇତିହାସ ହେ। ବାଉଁଶ ସମ୍ପର୍କରେ ପ୍ରାୟ 70,000 ବର୍ଷର ଆମର କଲଚରାଲ ଲାଇନ ଭିତରେ ତାର ଇତିହାସ ଅଛି। ବଂଶୀଟା ଯେନ୍ଟା କି ତିଆର କରାଯାଇଛି ବା ଧନୁ ଶରଟା ଯେନ୍ କରାଯାଇଛି, ବାଉଁଶ ସଭ୍ୟତାର ହିଁ ଆରମ୍ଭ ହେଇଛେ ଶର ତିଆର କରବା ଲାଗି ବାଉଁଶରୁଟା। ଏବଂ ତାର ଯେନ୍ କଡିଟା, କଞ୍ଚା କଡି ଖାଇବେ, ପଏଜନସ୍ ହେ। ହାଇଡ୍ରୋଜେନ ସାଇନାଇଡ୍ କିଛି ପରିମାଣରେ ଅଛି। ଆଉ ଫ୍ରାଏ କରି କରି ଖାଇଲେ ଆଫ୍ଟର 125 ଡିଗ୍ରୀ ସେଣ୍ଟିଗ୍ରେଡରେ, ତାହେଲେ ତାର ଫୁଡ ଭ୍ୟାଲୁଟା ବେଶୀ ରହିଯାଇଥିସି। ତ ଲୋକମାନେ ଯେନ୍ ଆଦିବାସୀ ସମ୍ପ୍ରଦାୟର ଲୋକମାନେ ବହୁତ ପରୀକ୍ଷା ନିରୀକ୍ଷା କଲା ପରେ, କିଛି ଜୀବନଟାକେ ହରେଇ ଦେଲା ପରେ, ଏଇଟା ଖାଦ୍ୟ ପଦାର୍ଥ ଆଏ ବୋଲିକି ଯେନ୍ ମାନେ ଚିହ୍ନଟ କରିଛନ୍ ଏବଂ ପ୍ରକ୍ରିୟାକେ ସେମାନେ ଲୋକମାନଙ୍କ ସାମନାରେ ଆଣି ଆଇଛନ୍, ତାର ବଜାୟ ରଖବା, ତାର ସ୍ଥିତାବସ୍ଥା ରଖବାର ଲାଗି ଆମକୁ କିଛି ଉଦ୍ୟମ କରବାର ଦରକାର ହେ। ଆଉ ସେ ଖାଦ୍ୟ ପଦାର୍ଥକେ ଅଧୀନରେ ଆମେ ନକସାନି ନାଇଁ କରବାର କଥା। ତାପରେ ବାଉଁଶର ଯେନ୍ ମଞ୍ଜିଟା ଅଛେ, ସେଟାକେ ଭାତ ହିସାବରେ ଖିଆ ଯାଏସି। ମୁଇଁ ନିଜେ ଅତୀତ ଦିନରେ ଖାଇଛେଁ। ଏଟା ବାଉଁଶ ଗଛ ଯେତେବେଳେ ପାଚି ଯାଉଥିଲା, ଆମର ଥିଲା ଏଟା ବାଡ଼ିରେ, ସେ ବାଉଁଶ ଗଛ ପାଚିଗଲା ପରେ ସେ ଯେନ୍ ଏଟା ମଞ୍ଜିଟା କଲେକ୍ସନ କରିକରି ମୋର ବାପା ଆଣୁଥିଲେ, ଆଉ ତାର ଭାତ ମମି କରି ସେ ଭାତଟା ମୁଇଁ ଖାଇଛେଁ। ତାର ଫାଇଦା କାଣା? ମୁଇଁ ସେତେ ତାର ଫାଇଦା ସମ୍ପର୍କରେ ମୁଇଁ ସେତେବେଳେ କିଛି ମୋର ଏଟା ଜ୍ଞାନ ନାଇଁ ଥାଇ, ଫେର୍ ବି ଫୁଡ ଭ୍ୟାଲ୍ୟୁ ଉପରେ ଆପଣଙ୍କର ସୋଡିୟମ, ପଟାସିୟମ, କ୍ୟାଲସିୟମ, ମ୍ୟାଗ୍ନେସିୟମ, ଇ ପଦାର୍ଥ ଗୁଡାକ ତାର ଭିତରେ ଭରପୁର ରହିଛେ। ବାଉଁଶର କଡି ବି ରହିଛେ, ରିବୋଫ୍ଲାଭିନ ବି ରହିଛେ, ଆଉ ତାପରେ ବିଭିନ୍ନ ଭିଟାମିନ, ଭିଟାମିନ ସି ବି ରହିଛେ ତାର ସାଙ୍ଗେ ସାଙ୍ଗେ, ଏବଂ ଅନ୍ୟାନ୍ୟ ମିନେରାଲ୍ସ ବି କଡିରେ ବି ଯେନ୍ତା ଅଛେ, ତାର ଭାତରେ ବି ସେଇ ହିସାବରେ ରହିଛେ। ନାଇଁ, ଏ ସବୁ ଯେନ୍ ଆପଣ କହିଲେ, ଯେନ୍ତା ହେଲା, ଚାର୍ ହେଲା, ଜାମ୍ ହେଲା, ଲିମ୍ ହେଲା, କି ବଉଁଶ କଥା ଆପଣ କହିଲେ, ନୂଆଟେ ଥିଲା। ହଁ। ଦୁର୍ଲଭ ଅର୍ କାଣା ରହିଯାଇଛେ, କହିବେ? ଆଉ ଦେଖୁନ୍, ଛାଲି ମାନଙ୍କର ସମ୍ବନ୍ଧରେ ମୁଇଁ କେତେ କହୁଛେଁ। ହଁ। ସରସତିଆ ବୋଲି ଗୁଟେ ଗଛଟେ ଅଛି। ହଁ। ସେଟା ନରସିଂହନାଥରେ ବି, ଏଟା ନରସିଂହ ମହାପ୍ରଭୁ ଲଗାଯାଏସି ଏବଂ ପୁରୀ ମନ୍ଦିରରେ ବି ଥରେ ୱାନ୍ସ ଖଟା ଲାଗି ବ୍ୟବହାର। ସମ୍ବଲପୁରରେ ପ୍ରଚୁର ମାତ୍ରାରେ ଖଟା, ନା, ଖଟା ସମ୍ବରରେ ବନାଯାଏସି। ଆଚ୍ଛା, ତାର ଛାଲି ତିଆରି ହଉଛେ, ସରସତିଆ ତାର ନାଁ। ହଁ, ରଖିଥାଇ ପାରୁନ୍। ତାର ଛାଲିଟା ଟେ ଖଟା, ଭିଟାମିନ ସି ଟା ସଫିସିଏଣ୍ଟ ଅଛି। ଆଉ ସେଟା ଖଟା ଅନୁସାରେ ତାର ଏଟାକେ ବ୍ୟବହାର କରାଯାଏ, ତାର ଛାଲିଟା। ତ ଖାଦ୍ୟ ପଦାର୍ଥ ହିସାବେ କନ୍ଦ ଜାତୀୟରଟା, ତାପରେ ଆପଣଙ୍କର କିଛିଟା ଷ୍ଟେମ୍ ରଟା, କିଛିଟା ବାର୍କ ରଟା, କିଛିଟା ଫୁଲ, କିଛିଟା ପତ୍ର, ଆଉ କିଛିଟା, ତାପରେ ଯେନ୍ଟା ମଞ୍ଜି, ଆଉ ଏ ସବୁ ଗୁଡାକ ଖାଦ୍ୟ ପଦାର୍ଥ ହିସାବରେ ବ୍ୟବହାର କରାଯାଉଛେ। କିନ୍ତୁ ଆମେ ଆମର ଜ୍ଞାନର ଅଭାବ ଲାଗି ଆମେ ଏଟା ବଟାନୀ ବିଭାଗରେ ବି ସେତେ ଆଲୋଚନା ଯେତ୍କି ହେବାର କଥା ଓଡ଼ିଶାରେ ହେଇ ନାଇଁ ପାରି, ଏବଂ ଫୁଡ ଆଣ୍ଡ ଏଗ୍ରିକଲଚର ବିଭାଗରେ ଯାହା କିଛି ପଦକ୍ଷେପ ନେବାର କଥା ନିଆଯାଇ ନାଇଁ ପାରି, ଏବଂ ଫୁଡ ମିନିଷ୍ଟ୍ରି ସମ୍ପୂର୍ଣ୍ଣ ଭାବେ ଅବହେଳା କରିଛି। ସେମାନେ ଇଞ୍ଜିନ, ଗୁଟେ ଦେଶକେ ପରିଚାଳନା କରବାର୍ ଲାଗି ସେମାନେ ଇଞ୍ଜିନ୍ ଆନ୍। ଆଉ ଯେହେତୁ ପାର୍ଲାମେଣ୍ଟରେ କିମ୍ବା ବିଧାନସଭାରେ ଇଟା ସମ୍ପର୍କରେ ବ୍ୟାପକ ଆଲୋଚନା ନାଇଁ ହେବାର୍ ଏବଂ ଗୁରୁତ୍ୱ ନାଇଁ ଦେବାର୍, ସେଥିର୍ଲାଗି ଜାନି ଶୁଣିକରି ଖାଦ୍ୟ ସଙ୍କଟଟାକେ ସୃଷ୍ଟି କରାଯାଉଛେ। ଆଉ ଏତେ ପରିମାଣରେ ଗଛ ଭରପୁର ଅବସ୍ଥାରେ ଅଛେ, ଇ ସବୁ ପଦାର୍ଥ ଯେନ୍ଟା ଏଡିବୁଲ ପ୍ଲାଣ୍ଟ ହେ, ସେ ସବୁ ଖାଦ୍ୟ ପ୍ରଣାଳୀକେ ବାହାର କରି କରି ଲୋକାଭିମୁଖୀ କରବାର କଥା, କିଛି ଡେମନଷ୍ଟ୍ରେସନ ବି ଦେଖାବାର ଦରକାର ହେ ଏବଂ ତାର ସାଇଣ୍ଟିଫିକ ଇଭାଲୁଏସନ ବି କରବାର ଦରକାର ହେ। କେନ୍ଟା ମାସେ ଖିଆ ଯାଇପାରେ, କେନ୍ଟା 2 ମାସ ଖିଆ ଯାଇପାରେ, କେନ୍ଟା 6 ମାସ ଖିଆ ଯାଇପାରେ, ବର୍ଷ ସାରା ଖୁଆ ଯାଇ ପାରବା କି ନାଇଁ ପାରବା, ବା କେନ୍ ହିସାବେ ଖୁଆ ଯାଇ ପାରବା ବର୍ଷ ବର୍ଷ ତମାମ, ଏଟାକେ ତାର ବାହାର କରାବାର ନିହାତି ଜରୁରୀ ଆବଶ୍ୟକତାଟା ଅଛେ। ଆଚ୍ଛା, ଆପଣ ଗୁଟେ ଆୟୁର୍ବେଦିକ ଚାହା ଉଦ୍ଭାବନ କରିଛନ୍। ଆଜ୍ଞା। ତାର କାଣା ଉପଯୋଗିତା ରହିଛେ କହେବେ? ଦେଖୁନ୍, ଇ ଚାରେ ଇଟା ଯେନ୍ଟା ହଉଛେ, ଇଟା ବି ଫରେଷ୍ଟ ପ୍ରଡକ୍ଟର ହେ। ଆଉ ମେନଲି ଉଡଫୋର୍ଡିଆ ଫ୍ରୁଟିକୋସା ବୋଲି ଯେନ୍ ପ୍ଲାଣ୍ଟଟା ଅଛେ, ତାର ପତ୍ରଟା ଇଟା ଆଣ୍ଟି ସିକଲିଂ ପ୍ରପର୍ଟି ଅଛେ ବୋଲିକରି କୁହାଯାଏସି ଟ୍ରାଡିସନାଲ ଲାଇନ ଭିତରେ। ତାପରେ ଆଣ୍ଟି ଡିପ୍ରେସନ, ଆଣ୍ଟି ଏନଜାଇଟି, ବୋଇଲେ ମାନସିକ ମନଟାକେ ସୁସ୍ଥ ରଖବା, ଟିକେ ଖୁସି ରଖବା। ତାରପରେ ଅନ୍ୟ କ୍ୱାଲିଟି ଭିତରେ ଡାଇଜେଷ୍ଟିଭ ସିଷ୍ଟମ ଟିକେ ଠିକ୍ କରବା, ବ୍ଲଡ ଡିଜଅର୍ଡରଟାକେ ଭଲ ରଖବା, ତାପରେ ଲଙ୍ଗସ ଲିଭରକେ ହେପାଟୋ ପ୍ରୋଟେକ୍ଟିଭ ହେ, ଲଙ୍ଗସ ଲିଭରଟାକେ ଭଲ ରଖବା, ଶ୍ୱାସ କଫ ବ୍ରଙ୍କାଇଟିସ୍ ଯେନ୍ଟା ଅଛେ ଏଟାକେ ବି ଭଲ ରଖବା, ହାର୍ଟ ଡିଜିଜ ଯୋଉଟାକେ ବି ହାର୍ଟଟାକେ ବି କଣ୍ଟ୍ରୋଲ ଭିତରେ ରଖବା, ଆଣ୍ଟି କନଭଲସିଭ ତାର ପ୍ରପର୍ଟି ବି ଅଛେ। ତ ହାର୍ଟ ଉପରେ ବି ତାର ଗୋଟେ ଭଲ ଗୁଣ ଗୁଡାକ ଅଛେ। କୋଲେଷ୍ଟ୍ରଲଟାକେ, ବ୍ୟାଡ କୋଲେଷ୍ଟ୍ରଲ ବି କଣ୍ଟ୍ରୋଲ କରବା ତାର କ୍ଷମତାଟା ଅଛେ। ତ କିଡନୀଟାକେ ସେଭ୍ କରବା ବି ତାର କ୍ଷମତା ଅଛେ। ବୋଇଲେ ହଁ, ସୁଗରଟା କଣ୍ଟ୍ରୋଲ କରବା, ଆଉ ସ୍କିନଟା ବି କଣ୍ଟ୍ରୋଲ କରବା। ଦେଖୁନ୍, ଆପଣ ଯଦି ଚିନି ନା ପକାବେ ବୋଇଲେ ସୁଗରକେ 21 ଦିନ ଭିତରେ ଆପଣ ସୁଗର ସିଗ୍ନିଫିକାଣ୍ଟଲି କମେଇ ଦେବା। 2 ଗ୍ରାମ ଯଦି ଖାଇବେ ବୋଇଲେ, 2 ଗ୍ରାମଟାକେ ସେଟା ଯଦି ଆପଣ ସିଝେଇ କରି ଖାଇପାରନ୍ ବା କଞ୍ଚାଟା ବି ଖାଇପାରନ୍, ଉଷୁମ ପାଣିରେ ଖାଇପାରନ୍। ଆଉ ସେଇ ପାଉଡରଟାକେ ଆପଣ ଯଦି ଖାଲି ସଜ୍ ପେଷ୍ଟ ବନେଇକରି ମହୁ ସାଙ୍ଗେ ଦେବେ, ବୋଇଲେ ହାର୍ପିସ୍ ବା ବିଭିନ୍ନ ସ୍କିନ୍ ଡିଜିଜରେ ଯେନ୍ ଲେପଟା ଦେବେ, ସେ ଲେପ ଦେଲା ପରେ ସ୍କିନ୍ ଡିଜିଜ ବି, ଆପଣ ବ୍ରଣ ଫ୍ରଣ ଏଇ ସବୁଟା ଛୋଟିଆ ମୋଟିଆଟା, ଏଟା ବି ଭଲ କରବା ତାର କ୍ଷମତାଟା ଅଛି। ଏଟା ଗୋଟେ ଉପାଦେୟଟା ପ୍ଲାଣ୍ଟ। ଆର୍ ଜଙ୍ଗଲରେ ହେନ୍ତା ତାର ଲିଫ୍ ଗୁଡାକ ରହେସି, ତାର ଫୁଲ ଗୁଡାକ ରହେସି ଏବଂ ପଚି ସଢ଼ି ଯାସି। ତାର ଲିକୋରିଆଟାକେ ଭଲ କରବା ତାର ପ୍ରପର୍ଟି ଅଛେ। ଏଟା ଆଣ୍ଟିବାୟୋଟିକ ପ୍ରପର୍ଟି ବି ଅଛେ। ଆଉ ଲିକୋରିଆ, ଗନୋରିଆ, ଏଟାକେ ସବୁଟାକେ ବି ୟୁରିନାରୀ ଟ୍ରାକ୍ଟ ଇନଫେକ୍ସନ ବି ଚେକ୍ କରବାର ଗୁଣଟା ବି ରହିଛେ। ଆଉ ଏଥିରୁ ସବୁ ବଡିର ଟୋଟାଲ ଓଭରଅଲ ବିଷୟବସ୍ତୁ ଉପରେ ବଡିଟାକେ ସୁସ୍ଥ ସବଳ ରଖବାର ଲାଗି ତାର ଉପାଦେୟ ଗୁଣ ଗୁଡାକ ରହିଛେ। ଆଉ ସେଟା ଅଦିନରେ ଜଙ୍ଗଲରେ ଆସେ ଏବଂ ଧ୍ୱଂସ ହେଇଯାଏସି, ଲୋକମାନେ ବ୍ୟବହାର ନାଇଁ କରବାର। ଜେଠୁ ଆଜ୍ଞା, ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆପଣ ସୁନ୍ଦର ସୁନ୍ଦର ବାର୍ତ୍ତା ଦେଲେ, ଜଙ୍ଗଲର କେତେଟା ଦୁର୍ଲଭ ଜିନିଷ ବାବଦ ଜଣାଲେ, ଯାହାର ଉପରେ ଆମର ସରକାରର କି କୃଷି ବିଭାଗର କି ଜଙ୍ଗଲ ବିଭାଗର ଦୃଷ୍ଟି ନାଇଁ ଥାଇ। ଆମେ ଆଶା କରୁଛୁଁ ଯେ ଆଗାମୀ ଦିନେ ସରକାର ସଚେତନ ହେବେ ଆର୍ ଏ ଦିଗକେ ଧ୍ୟାନ ଦେବେ। ଧନ୍ୟବାଦ।